ဢူဝ်ႇၶေႇ လီမႅၼ်ႈၼေႃႈ။ ဢူဝ်ႇၶေႇ ပေႃး လိမ်ႇသပွတ်ႉဢေႃႈ။ ဢူဝ်ႇၶေႇ ၵၼ်ၼႃႇ ပီႈထႅင်ႈၼႃႇ။ ဢူဝ်ႇၶေႇ မုၼ်ၶႅၼ်ၼေႃႈ မုၼ်ႁႂ်ႈသုတ်း ၽၢႆႇၼႂ်းၵေႃႈ ႁႂ်ႈသုတ်း။ ၵၼ်ၼႃႇ ႁဵတ်းဢၼ်လႂ်ၵၼ်ၼႃႇ။ ၵေႃႈမႃးထႅင်ႈၸၼ်ႉ ႁဵတ်းဢၼ်လႂ်ၵၼ် ထႅင်ႈၶူပ်းၵၼ် ၼိုင်ႈ သွင် ၼႆႉၵွၼ်ႇ ၼႆႉၵွၼ်ႇ။